ເປັນນຳຄົນບາງຄົນນະ ເພາະວ່າໜູກໍໄມ່ໄດ້ຢາກທຳແບບນັ້ນ ຖ້າໜູໄມ່ຊອບ ໜູກໍຈະໄມ່ຄຸຍດ້ວຍ. ເຮົາໄປຢູ່ນຳເພິ່ນແບບໄປແລກໆ ເພິ່ນກໍມັກແບບນີ້ນະ ເຮົາ ແຕ່ດົນໆໄປບໍ່ຮູ້ວ່າເພິ່ນຊິມັກເຮົາອີກບໍ່. ໂດຍ ສະບາຍດີ. ໂດຍ ສະບາຍດີ. ສະບາຍດີສາວໂສດເນາະທຸກຄົນ ນ້ອງຢາດເນາະ. ໂດຍ. ຢ້ານວ່າຈຳຊື່ຜິດ. ມື້ນີ້ບຸກມາຫາຮອດຮ້ານຄ້າເພິ່ນເລີຍເນາະທຸກຄົນ ກໍອາດຈະມີສຽງລົບກວນແດ່ຈັກໜ້ອຍ ກະໃກ້ຈະເປີດຮ້ານແລ້ວນ້ອງລະ. ແມ່ນ ໃກ້ຊິເປີດຮ້ານແລ້ວ 2 ໂມງເຄິ່ງແລ້ວ. ປົກກະຕິນີ້ລູກຄ້າເຂົ້າປະມານຈັກໂມງ? ກະປະມານ 7 ໂມງຫຼື 8 ໂມງປະມານນີ້. 7 ໂມງ 8 ໂມງພຸ້ນ. ແມ່ນ. ບາງລູກຄ້າກໍເຂົ້າມາປະມານ 10 ໂມງບໍ່ ໃກ້ເຮົາຊິໄດ້ປິດຮ້ານແບບນີ້. ເອີ ຫາເຮົາເປີດຮ້ານແບບວ່າໄວຊື່ໆເນາະ. ແມ່ນ ເປີດຮ້ານໄວຫັ້ນນະ ເຮົາກໍຕ້ອງເພື່ອເຮັດອີ່ຫຍັງອີ່ຫຍັງຫັ້ນນະ. ເພື່ອຕຽມເຄື່ອງຕຽມຂອງ. ແມ່ນ ປົກກະຕິກໍວຽກມັນກໍບໍ່ໄດ້ຫຼາຍ ແຕ່ເຮົາກໍຕ້ອງລົງຕຽມບາງມື້ ແຕ່ບາງມື້ກໍລົງມາ 12 ໂມງແບບນີ້. ມີແບບວ່າພະນັກງານຫຼາຍບໍ່? ຢູ່ນີ້ມີພະນັກງານສອງຄົນ ແລ້ວກໍຊິມີນ້ອງເຈົ້າຂອງຮ້ານ ແລ້ວກໍເຈົ້າຂອງຮ້ານແດ່ ເພິ່ນກໍຊ່ອຍວຽກເຮົານຳແບບນີ້ນະ. ກໍເປັນສີ່ຄົນເລີຍ. ແມ່ນ. ມີແຕ່ຜູ້ຍິງລ້ວນເນາະ. ໂດຍ. ປິດຮ້ານເດິກຮ້ານດື່ນນີ້ກໍແບບວ່າ ບໍ່ໄດ້ແບບວ່າຮູ້ເປັນຕາຢ້ານ ຫຼືວ່າອີ່ຫຍັງບໍ່? ກະ ມັນກະບໍ່ເປັນຕາຢ້ານບໍ່. ເຮົາກະອັນນັ້ນນະ ເພິ່ນ ແນວເພິ່ນລົງມາ ຜູ້ປົກຄອງເພິ່ນລົງມາຖາມວ່າ ຮ້ານເຮົາເປີດຈັກໂມງ ຫາຈັກໂມງປິດຫັ້ນນະ ເຮົາກະເປີດແຕ່ 3 ໂມງແລງຈົນຫາທ່ຽງຄືນ 12 ໂມງເຄິ່ງກະເລີກຫັ້ນນະ. ໂອ້ ເພິ່ນກະອະນຸຍາດ ໂອເຄໄດ້ ເຮົາກະໂອເຄຕາມນັ້ນເລີຍຫັ້ນນະ. ແຕ່ເພິ່ນວ່າ ແຕ່ 3 ໂມງຫາ 12 ໂມງເຄິ່ງບໍ່ໄດ້ເດີ ແລ້ວເຮົາກໍຕ້ອງຍັບລົງມາແບບ 10 ໂມງບໍ່ 11 ໂມງປະມານນີ້. ສ່ວນຫຼາຍແບບວ່າ ມີແຕ່ໄວລຸ້ນບໍ່ທີ່ວ່າມາແບບ? ກະມີໄວລຸ້ນແດ່ ຜູ້ເຖົ້າແດ່ ເພິ່ນມາຮ້ອງເພງຄາຣາໂອເກະບໍ່ ມານັ່ງກິນຊິວໆແບບນີ້. ໂດຍ ກໍຄືມື້ນັ້ນຫຼັງຈາກທີ່ວ່າເອື້ອຍກໍໄດ້ໄປຖ່າຍທຳ ແລ້ວກໍແບບເປີດໃຈເນາະ. ໂດຍ. ເປັນຄລິບແລກ ມື້ນີ້ກໍເລີຍວ່າຖືໂອກາດມາອັບເດດທາງນ້ອງເພິ່ນ. ເປັນແນວໃດຫຼັງຈາກທີ່ວ່າເປີດໃຈໄປ ແລ້ວກໍມີຜູ້ບ່າວທັກມາຫຍອກຢູ່ບໍ່? ກະມີຢູ່ສອງສາມຄົນ ແຕ່ບໍ່ຮູ້ວ່າເພິ່ນຊິຈິງໃຈນຳເຮົາບໍ່ນີ້ນະ. ແບບວ່າເພິ່ນເຂົ້າມານີ້ຄືເປັນປະມານໃດ ທັກທາຍຊື່ໆບໍ່ ຫຼືແບບໃດ? ບາງຄົນເຂົາກະທັກທາຍແບບນີ້ນະ. ເປັນຄົນແບບບໍ່ຮູ້ວ່າ ເຮົາບໍ່ຮູ້ວ່າເຂົາຊິຈິງໃຈນຳເຮົາບໍ່ ເຮົາກໍຖາມໄປແບບ ແບບວ່າເຂົ້າມາທັກນີ້ ຈະເຂົ້າມາທັກດ້ວຍແບບຫຍັງ ແບບພີ່ນ້ອງ ຫຼືວ່າເພື່ອນຮູ້ຈັກ ຫຼືວ່າຢາກເຂົ້າມາເປັນແຟນແບບນີ້ນະ. ໂອ້ ເພິ່ນວ່າແນວໃດຊະ? ເພິ່ນກໍບອກວ່າ ແບບຢາກຄຸຍເປັນເພື່ອນຫັ້ນເດ້ ເອົາ ຄຸຍເປັນແຟນ ແລ້ວກໍເຂົາກໍເບິ່ງໃຈເຮົາວ່າ ເຮົາມັກເຂົາສ່ຳໃດ ແຕ່ເຮົາກໍເບິ່ງໃຈເຂົາວ່າ ເຂົາຊິຈິງໃຈກັບເຮົາບໍ່. ຕ່າງຄົນຕ່າງແບບສຶກສາກັນ. ແມ່ນ. ເອົາ ຄືເພິ່ນເຂົ້າມານີ້ແຫຼະ ຕັ້ງແຕ່ມື້ທຳອິດຈົນຮອດຕອນນີ້ນີ້ ເພິ່ນຍັງຢູ່ບໍ່? ກະຍັງຢູ່ ກະຍັງແຊັດຫຼິ້ນຢູ່ ກະຍັງແຊັດຫຼິ້ນຢູ່. ແຕ່ບໍ່ຮູ້ວ່າເພິ່ນຊິຈິງຈັງນຳເຮົາບໍ່. ແບບວ່າຖ້າເພິ່ນຈິງຈັງນີ້ ຄືເຈົ້າກະຊິຈິງຈັງກັບເພິ່ນບໍ່? ແມ່ນ. ໂອ້ ເວົ້າອີ່ຫຼີຕິ? ແມ່ນ ຖ້າເພິ່ນຈິງຈັງກັບເຮົາ ເຮົາກໍຈິງຈັງກັບເພິ່ນ. ແບບວ່າບໍ່ຈຳເປັນຕ້ອງຄຸຍຫຼາຍຄົນບໍ? ກໍຄືແບບວ່າເພິ່ນຈິງຈັງນຳ ແລ້ວກໍພ້ອມທີ່ຈະແບບວ່າປຸບປັບກັບເພິ່ນເລີຍ ແບບວ່າປິດໃຈກັບເພິ່ນເລີຍຈັ່ງຊີ້ບໍ? ແມ່ນ ຖ້າວ່າ ສົມມຸດວ່າເພິ່ນຈິງຈັງຫັ້ນນະ ແບບບໍ່ຫຼາຍຄົນຫັ້ນນະ ເຮົາກໍໂອເຄນະ ເພິ່ນຈິງໃຈ. ແຕ່ຄັນເຂົ້າມາແລກໆ ກໍຊິຄຸຍເບິ່ງກ່ອນ ແລ້ວເຮົາກໍຊິວ່າ ເຂົາຈິງຈັງກັບເຮົາບໍ່ຫັ້ນນະ ແລ້ວເຂົາກໍເບິ່ງເຮົາຢູ່ວ່າ ເຮົາຊິຈິງຈັງກັບເຂົາສ່ຳໃດ. ເພິ່ນກໍເບິ່ງເຈົ້າບໍດຽວນີ້ນະ? ແມ່ນ ບາງຄົນເຂົາກໍຊິເບິ່ງວ່າ ເຮົານະ ແບບເຂົ້າມາຄຸຍແບບດ້ວຍຫຍັງ ແບບ ຫຼືວ່າຢາກເຂົ້າໄປຫາລາວຫັ້ນນະ ແບບເຂົ້າມັກລາວ ບໍ່ ຫຼືວ່າເຂົ້າໄປຫຼອກ ຫຼືວ່າໄປຕົວະໄປນີ້ຫັ້ນນະ. ກະມີທັງແບບວ່າຜູ້ບ່າວເຂົ້າມາຢູ່ ແຕ່ວ່າຕອນນີ້ນີ້ຢູ່ໃນລະຫວ່າງແບບດູໃຈກັນເນາະ. ແມ່ນ. ຄືເຂົ້າມາໜ້ອຍແທ້ເນາະ. ແມ່ນ. ຄິດຢູ່ບໍ່ເລີຍແບບຄືເຂົ້າມາໜ້ອຍແທ້? ແມ່ນ ນັ້ນແຫຼະ ຄືແບບຄືຄິດ ເຂົາຊິຈິງຈັງກັບເຮົາບໍ່ຫັ້ນນະ ອະໄລເງຍ. ຄືເຮົາເປັນຄົນມັກຈິງຈັງກັບຄົນງ່າຍເດ້ ແບບວ່າເຫັນແລ້ວກໍຖືກໃຈແລ້ວມັກເລີຍ. ໂອ້ ແບບບໍ່ຈຳເປັນຕ້ອງວ່າຄຸຍດົນຄຸຍອີ່ຫຍັງເນາະ. ແມ່ນ. ແບບເພິ່ນຕ້ອງເຮັດແນວໃດເຈົ້າຈັ່ງຊິໝັ້ນໃຈວ່າເພິ່ນນີ້ຈິງຈັງກັບເຈົ້າ? ເຮົາກໍຊິຖາມເພິ່ນວ່າ ຈິງຈັງກັບເຮົາບໍ່ ຫຼືວ່າແຄ່ເຂົ້າມາທັກເປັນນ້ອງເປັນນຸ່ງ ຫຼືວ່າຄົນຮູ້ຈັກ ເຮົາຕ້ອງຖາມເຂົາແບບນີ້ກ່ອນ. ຖ້າວ່າຈິງຈັງ ຄືເຮົາເປັນຄົນງ່າຍຫັ້ນນະ ເຮົາກໍຊິມັກງ່າຍຫັ້ນນະ ແຕ່ວ່າບໍ່ໄດ້ງ່າຍກັບທຸກຄົນເດີ. ກໍຕ້ອງເບິ່ງກ່ອນເນາະ. ແຕ່ກໍຕ້ອງເບິ່ງກ່ອນ. ແຕ່ວ່າທາງເຈົ້ານີ້ຄືບໍ່ຈຳເປັນຕ້ອງເບິ່ງດົນຄືເພິ່ນເວົ້າ ເຈົ້າເປັນຜູ້ຍິງແບບໂຕຄົນດຽວເນາະ. ແມ່ນ. ກໍຄືຫາລ້ຽງຕົວເອງຫັ້ນແຫຼະ. ແມ່ນ. ສາມາດຢູ່ນຳສາມີໄດ້ ຫຼືວ່າສາມີຊິມາຢູ່ນຳນີ້ກໍໄດ້ບໍ່? ຢູ່ເຮືອນຢູ່ຊານ. ຍັງ ເປັນຕາຢູ່ຢູ່ບໍ່? ໂອ້ ເພາະວ່າຍັງຫາເງິນຢູ່ເດ້ ຫາເງິນເປັນເດືອນຢູ່. ສົມມຸດວ່າໄປຢູ່ບ້ານເພິ່ນນີ້ ເຈົ້າກໍບໍ່ໄດ້ຕິເນາະ? ກະບໍ່ໄດ້ຕິ ເຮົາກໍພ້ອມ ຍິນດີພ້ອມໄປ ຖ້າເພິ່ນຮັກເຮົາ ຈິງໃຈກັບເຮົາ. ຢູ່ນຳປູ່ນຳຍ່າກໍໄດ້ບໍ່? ໂດຍ ໄດ້. ກໍມີໄດ໋ຄົນທີ່ວ່າແບບເພິ່ນໂສດເນາະ ເພິ່ນຢູ່ກັບພໍ່ກັບແມ່ ເພິ່ນຢາກເອົາເມຍເນາະໄປຢູ່ນຳປະມານນີ້. ຫາກຕອນນີ້ນີ້ມີຄົນຄຸຍກະຍັງດີກວ່າບໍ່ມີຄົນຄຸຍຈັກດີ້ເນາະ. ໂດຍ. ກໍຄຸຍໄປກ່ອນ. ທັງສາມຄົນນະ ເພິ່ນກໍເວົ້າໄປໃນທາງແບບທິດທາງດຽວກັນບໍ່? ກະເພິ່ນກະເບິ່ງໃຈເຮົາຢູ່ ອັນນີ້ນະ ວ່າເຮົາມັກເພິ່ນສ່ຳໃດຫັ້ນນະ. ທັງສາມເລີຍບໍ່? ກະເພິ່ນກະເຂົ້າມາເບິ່ງ ກະມີເວລາມາແຊັດ. ເປັນໜຸ່ມທາງໃດນ້ອງລະ? ກະອັນນີ້ຍັງບໍ່ໄດ້ຖາມເພິ່ນເດີວ່າເພິ່ນເປັນຄົນຢູ່ໃສເນາະ. ຮູ້ຈັກແບບວ່າຊື່ສຽງຮຽງນາມອີ່ຫຍັງກັນຈັກເທື່ອບໍ່? ກະ ແບບວ່າຊື່ສຽງຮຽງນາມເພິ່ນນີ້ຄືແບບຮູ້ຈັກທຸກຄົນບໍ່? ກະຮູ້ຈັກຢູ່. ເພິ່ນກໍບອກເຮົາ. ແມ່ນ. ໂດຍ ຕອນນີ້ນີ້ເພິ່ນບໍ່ໄດ້ເວົ້າບໍ່ວ່າແບບຢາກໃຫ້ເຮົາປິດໃຈເລີຍ? ກະບໍ່ໄດ້ເວົ້າ ຄືກະມີຄົນໜຶ່ງເຂົາແບບບໍ່ຮູ້ວ່າເຂົາຢາກໃຫ້ເຮົາໄປຢູ່ນຳບໍ່ຫັ້ນນະ. ເຂົາກໍບອກ ມາຢູ່ກັບພີ່ໄໝ ແລ້ວເຄີຍມາໄທໄໝ? ໜູກໍບອກວ່າເຄີຍ ໜູໄປຢູ່ໄທ 2 ປີມາ ແລ້ວກໍຕອນນີ້ກໍຍັງຫາທຳງານເປັນເດັກເສີບເຂົາ ເພື່ອຈະເກັບຕັງໄວ້ລົງໄທ ສົ່ງຕົວເອງລົງໄປໄທ ແລ້ວກໍລ້ຽງນ້ອງ ສົ່ງນ້ອງຮຽນ. ເພິ່ນວ່າແນວໃດຕໍ່? ກໍຢາກໃຫ້ໄປຢູ່ດ້ວຍ ແຕ່ວ່າເຂົາວ່າມີຄົນລາວຫຼອກເຂົາແບບນີ້ຫຼາຍຄົນ ແຕ່ໜູວ່າມັນກໍເປັນນຳຄົນບາງຄົນນະ ເພາະວ່າໜູກໍໄມ່ໄດ້ຢາກທຳແບບນັ້ນ ຖ້າໜູໄມ່ຊອບ ໜູກໍຈະໄມ່ຄຸຍດ້ວຍ. ແລ້ວເພິ່ນແບບຢາກໃຫ້ໄປເລີຍບໍ່ ຫຼືວ່າແນວໃດ? ແມ່ນ ເພິ່ນຢາກໃຫ້ໄປຢູ່ນຳເລີຍ ແຕ່ເຮົາບອກວ່າ ລໍວິກສົງການກ່ອນ ວິກສົງການນະ. ພໍດີນ້ອງເສັງຮຽນຈົບຫັ້ນນະ. ໂດຍ ເພິ່ນຢາກໃຫ້ເຮົານີ້ໄປຢູ່ໃນຖານະໃດນີ້? ພັນລະຍາບໍ່ ຫຼືວ່າຈັ່ງໃດ? ໄປຢູ່ແບບ ແນວວ່າແຟນບໍ່ ນຳແຟນບໍ່ ແບບນີ້ນະ ແຕ່ບໍ່ຮູ້ວ່າ ໂອ້ ແຕ່ວ່າອັນນີ້ຕາມທີ່ເພິ່ນເວົ້າມາ ແຕ່ບໍ່ຮູ້ວ່າຊິຈິງຈັງກັບເຮົາບໍ່ ແຕ່ວ່າຢາກໃຫ້ເຮົາໄປລົງໄປຢູ່ນຳ. ແຕ່ເຮົາມາເຮັດງານດຽວນີ້ແມ່ນບໍ່ ຍັງບໍ່ຮອດເດືອນເດ້ ກໍຢາກຢູ່ຮອດເດືອນ ວິກສົງການຫັ້ນນະ. ໂດຍ. ເພື່ອເຮົາເກັບເງິນ ພໍດີວິກສົງການເກັບເງິນ ແລ້ວກໍຊິໄດ້ລົງໄປໄທ ເຮັດງານຢູ່ໄທຫັ້ນນະ ຊິໄດ້ເກັບແບບ ເກັບເງິນໄດ້ງ່າຍນະ. ແບບວ່າໄປຢູ່ນຳເພິ່ນກໍຊິກ້າໄປບໍ່ນ້ອງລະ? ແບບວ່າເພິ່ນບໍ່ ເພິ່ນ ສົມມຸດວ່າເພິ່ນເນາະ ໃຫ້ເຮົານີ້ໃນຖານະເປັນແຟນເນາະ ໂດຍ ຕອນໃໝ່ໆນີ້ແມ່ນຢູ່ ເພິ່ນອາດຈະມັກເຮົາຫັ້ນນະ ເພິ່ນອາດຈະມັກ ເພິ່ນອາດຈະແພງເຮົາຈັ່ງຊີ້ນະ ແຕ່ແບບດົນໄປແລ້ວເພິ່ນຊິມັກເຮົາຄືເກົ່າຢູ່ບໍ່ເລີຍ? ນັ້ນແຫຼະ ກະຄິດແຫຼະ ຕອນນີ້ຄິດໄປ ບາງທີເຮົາລົງໄປແລ້ວມັນຊິບໍ່ແມ່ນຄວາມຕາມທີ່ເພິ່ນເວົ້າເດ້. ແລ້ວເຮົາກໍຊິແບບ ອີກຢ່າງຜູ້ຍິງຕົວຄົນດຽວຫັ້ນນະ ເຮົາຊິເອົາຕົວເອງບໍ່ລອດແດ່ ຄັນເຮົາລົງໄປ ເຂົາແບບເຂົາປີ້ນຫັ້ນນະ ປຶບ ເຮົາກໍຊິບໍ່ຮູ້ວ່າເຮົາຊິໄປທາງໃດ. ແມ່ນ ອັນນີ້ທີ່ວ່າເຈົ້າຍັງຄິດຢູ່ຕອນນີ້ເນາະ. ແມ່ນ ຍັງຄິດ ວ່າຊິໄປຫຼືວ່າແນວໃດ. ເຈົ້າຄືບໍ່ໃຫ້ເພິ່ນແບບວ່າ ໃຫ້ຖານະທີ່ມັນກ່ອນຫັ້ນ ນອກຈາກຖານະແຟນແລ້ວໄປຢູ່ນຳກັນຫັ້ນນະ? ອັນນັ້ນກໍຊິລອງຄຸຍລອງເບິ່ງນີ້ນະ ແລ້ວກໍ ລອງຄຸຍລອງເບິ່ງເນາະ. ໂດຍ FC ເພິ່ນກໍເປັນຫ່ວງ ເພາະວ່າເຈົ້າເອງກໍໂຕຄົນດຽວເນາະ. ແມ່ນ ໂຕຄົນດຽວ ຫາເງິນແບບ ບາງທີລຳບາກແບບແທບຊິບໍ່ມີເງິນຈັກພັນເລີຍຫັ້ນນະ ຢູ່ໃນຖົງຄືກັນ ບາງມື້ນີ້ຈົນແບບ ອີ່ຫຍັງເຄື່ອງສຳອາງເບິດກໍຄືຊິບໍ່ໄດ້ຊື້ ອົດເອົາ. ຄືຄວາມໝາຍບໍ່ມີແບບວ່າ ເວລາທີ່ບໍ່ມີນີ້ກໍຄືບໍ່ມີຈັກດີ້ເລີຍບໍ? ແມ່ນ ບໍ່ມີພໍພັນເລີຍ. ປາດໂທ້ ແບບວ່າເພິ່ງໃຜກໍບໍ່ໄດ້ບໍຕອນນະ? ບໍ່ ແບບມັນຊິຂໍໃຜກໍບໍ່ໄດ້ ຢ້ານແບບເຂົາປະຕິເສດຫັ້ນນະ ເຮົາກໍກົວແບບນີ້ ຢ້ານແບບນີ້. ຄືສົມມຸດວ່າແບບຍາມທຸກຍາກລຳບາກມາກະຊິໄປເພິ່ງໃຜນີ້ກະພໍແຕ່ສ່ຳນັ້ນ. ແມ່ນ. ເຄີຍບໍ່ແບບວ່າເຮົາໄປມາຫາບໍ່ໄດ້ແລ້ວໄປຂໍນຳພໍ່? ເຄີຍ ເຄີຍ. ເພິ່ນວ່າແນວໃດ? ເພິ່ນກະຊິ ບາງທີຄັນເພິ່ນມີແລ້ວເພິ່ນໃຫ້ ຄັນເພິ່ນບໍ່ມີເພິ່ນກະບໍ່ໃຫ້ ເຮົາກະອຸກໃຈ ກະອຸກໃຈ ແລ້ວກະຫາ ບາດນີ້ຫາໂດຍຕົນເອງ. ຊີວິດລຳບາກໄດ໋ເນາະທຸກຄົນ. ແມ່ນ ເປັນ ທີ່ມາຢູ່ນີ້ຄືກັນ ມີແຕ່ເອື້ອຍເພິ່ນໃຈດີຫັ້ນນະ ມາຢູ່ນີ້ແບບ ເພິ່ນກໍບອກວ່າ ມີຫຍັງ ຫຼືຫຍັງກໍເຮັດກິນ ເປັນຕົວຂອງຕົວເອງ ແບບຄືເອື້ອຍນ້ອງກັນ ເປັນຄອບຄົວດຽວກັນເລີຍ. ແຕ່ເຮົາກະເກງໃຈນະ ເຮົາເປັນລູກນ້ອງເຂົາ ຄືຢູ່ນີ້ກະມັນມີຢູ່ ແບບເຮົາມີເງິນຈັກພັນເລີຍຫັ້ນນະ ແຕ່ເຮົາວ່າເຮົາຊິເບີກ ແຕ່ເຮົາກະບໍ່ກ້ານະ ເພາະເຮົາເຂົ້າໃໝ່ເດ້. ສະແດງວ່າຍັງບໍ່ໄດ້ເບີກຈັກກີບ ຫຼືວ່າແນວໃດ? ເບີກຄືຊື້ເຄື່ອງສຳອາງບໍ່ ວ່ານີ້ແຫຼະ. ໂອ້ ເສື້ອໃສ່. ເງິນເດືອນມັນກໍບໍ່ຫຼາຍເດ້ເນາະ. ແມ່ນ. ຄັນຊິແບບເບີກຫຼາຍກໍເບິດເດືອນມັນກໍຊິເບິດເງິນ. ແມ່ນ. ຄືຊື້ແບບວ່າເຄື່ອງສຳອົງສຳອາງນີ້ຄືແພງບໍ່? ກະແພງຢູ່ ຄືສົມມຸດວ່າເງິນດຽວນີ້ເນາະ 50 ກໍໄດ້ແຕ່ສອງຢ່າງ. ໂອ້ ແມ່ນໆ ເຄື່ອງສຳອາງມັນແພງເນາະ. ແມ່ນ. ຫາກຄືເຮົາກໍບໍ່ໄດ້ແຕ່ງອີ່ຫຍັງຫຼາຍ ແບບວ່າທຳມະຊາດເລີຍເບິ່ງນີ້ເນາະ. ແມ່ນ ທຳມະຊາດກໍດີ ມັນກໍຕ້ອງເຮັດງາມຈັກໜ້ອຍໃຫ້ແບບດຶງດູດລູກຄ້າເຂົ້າມາຮ້ານເຮົາແບບນີ້. ໂອ້ ເຮັດແບບມະຍຸມະຍະກໍລູກຄ້າບໍ່ຢາກເຂົ້າແລ້ວເນາະ. ແມ່ນ. ຫາກອັນນີ້ຫັ້ນນ້ອງເພິ່ນຍັງບໍ່ທັນໄດ້ແບບວ່າແຕ່ງຈັດເຕັມໄດ໋ນີ້ເນາະ. ແມ່ນ ຍັງບໍ່ໄດ້ແຕ່ງ. ຄິ້ວຕານີ້ຍັງບໍ່ໄດ້ແຕ້ມໄດ໋ນີ້ທຸກຄົນ ຍັງທຳມະຊາດຢູ່ເນາະ. ກໍເຄີຍແບບວ່າແຕ້ມຕົງແຕ້ມຕາແຕ້ມຄິ້ວບໍ່? ກະເຄີຍຢູ່ ເຮົາແຕ່ງຄູ່ມື້ນະ. ໂອ້ ເພາະເຮົາຕ້ອງງາມແບບນີ້ນະ ຕ້ອງແຂກເຂົ້າມາ ຄົນນັ້ນງາມແບບນີ້ນະ ຕາເພງຫັ້ນນະ. ສະອາດສະອ້າງເນາະ. ແມ່ນ. ກໍມີ FC ບາງສ່ວນເນາະ ເພິ່ນກໍຖາມມາກ່ຽວກັບເລື່ອງຂອງວຽກເຮັດງານທຳຂອງນ້ອງນີ້ແຫຼະເນາະ. ຫາກທາງເອື້ອຍເອງກໍບໍ່ກ້າທີ່ຈະບອກເພິ່ນໄປວ່າ ເຈົ້າຈະໄປຫຼືວ່າບໍ່ໄປຫັ້ນນະ ເພາະວ່າມັນເປັນສິດຂອງນ້ອງເນາະ. ໂດຍ. ແລະອີກຢ່າງເອື້ອຍກໍບໍ່ຮູ້ວ່າບ່ອນທີ່ຈະໄປນະ ມັນເປັນແນວໃດ ປອດໄພ 100% ບໍ່ ຫຼືວ່າແນວໃດຫັ້ນນະ. ມີແຕ່ວ່າຖ້າເພິ່ນຢາກຊວນໄປເຮັດງານແຫຼະ ເອື້ອຍສົ່ງໃຫ້ເພິ່ນຄຸຍກັບເຈົ້າເອງໄດ້ບໍ່? ໄດ້ ໄດ້ ເຮົາຕ້ອງຄຸຍກັນເອງ. ໂດຍ ມີແຕ່ແບບວ່າເບິ່ງສະຖານທີ່ຫຍັງເນາະ. ໂດຍ ຫາກຄືນ້ອງໄປໄທ ນ້ອງກໍອາດຈະມີປະສົບການຢູ່ຕິນ້ອງລະ? ກະມີປະສົບການທາງດ້ານເປັນແມ່ຄົວ ທັງເດັກເສີບແບບນີ້. ແບບບໍ່ ຄືຄວາມໝາຍວ່າປະສົບການນີ້ເບິ່ງຄົນອອກຢູ່ບໍ່ ວ່າຄົນນີ້ເພິ່ນແບບວ່າຈິງໃຈ ແບບວ່າ ຫຼືວ່າຊິມາຫຼອກມາລວງເຮົາ ແບບໄປເຮັດວຽກເຮັດງານນີ້ນະ? ກະເບິ່ງອອກ ພໍເບິ່ງອອກນະ. ໂອ້ ແຕ່ເຮົາມີແຕ່ຄິດແບບນີ້ ເພິ່ນຊວນໄປ ມາຢູ່ກັບພີ່ໄໝ ແບບນີ້ ມາຢູ່ໄທ. ກໍມີທັງຄົນທີ່ວ່າຊວນໃຫ້ໄປຢູ່ ແລ້ວກໍທັກມາຫຼິ້ນຊື່ໆເນາະ. ແມ່ນ ກັບເຮົາກໍຕ້ອງ ກັບເຮົາເບິ່ງໃຈເຮົາວ່າ ເຂົາຊິຈິງຈັງກັບເຮົາ ຫຼືວ່າເຂົາຊິແບບຫຼອກເຮົາໄປຫັ້ນນະ. ຖ້າສົມມຸດວ່າເພິ່ນຢາກແບບແຕ່ງເປັນລູກເປັນເມຍ ແລ້ວກໍເອົາໄປຢູ່ເລີຍເດຊະ ພ້ອມຢູ່ບໍ່? ກະຄັນຄຸຍ ເຮົາຄຸຍກັນແບບປຶກສາກັນຮຽບຮ້ອຍແລ້ວ ກໍພ້ອມ. ເດີ ເອື້ອຍຊິຖາມເຈົ້າຕົງໆ ລະຫວ່າງແບບວ່າເພິ່ນໃຫ້ເຮົາເປັນແຟນເນາະ ຄົບຫາດູໃຈ ແລະຊວນເຈົ້ານີ້ໄປຢູ່ບ້ານນຳເພິ່ນ ກັບເພິ່ນມາແຕ່ງເອົາເຈົ້າ ແລະເອົາໄປຢູ່ບ້ານນຳເພິ່ນນີ້ ເຈົ້າວ່າຕົວໃດມັນໂອເຄກ່ອນກັນ? ກະມາແຕ່ງເອົາໄວ້ເລີຍນະ ໂອເຄ. ໂດຍ ແລ້ວແບບເປັນແຟນກັນບໍ່ຮູ້ວ່າ ເຮົາໄປຢູ່ນຳເພິ່ນແບບໄປແລກໆ ເພິ່ນກໍມັກແບບນີ້ນະ ເຮົາ ແຕ່ດົນໆໄປບໍ່ຮູ້ວ່າເພິ່ນຊິມັກເຮົາອີກບໍ່. ຫາກຄັນເພິ່ນມັກເລີຍກໍແມ່ນ ກໍດີເນາະ. ໂດຍ. ຫາກຄືເວົ້າຫັ້ນແຫຼະ ອະນາຄົດໃຜກໍແນມບໍ່ເຫັນເນາະທຸກຄົນ ແລະເພິ່ນກະເປັນສາວໂສດທີ່ວ່າບໍ່ເຄີຍແຕ່ງງານ. ໂດຍ. ທາງເຮົາແລະກະ FC ກໍເປັນຫ່ວງ ກໍບໍ່ຢາກໃຫ້ເປັນແປ້ວເປັນແມງເນາະ. ຄັນວ່າມີແຟນແລ້ວກໍຢາກໃຫ້ມັນໝັ້ນຄົງຫັ້ນນະ ຢາກໃຫ້ນ້ອງນີ້ມີຄູ່ຊີວິດທີ່ມັນດີໆ. ບໍ່ຈຳເປັນຕ້ອງເບິ່ງດົນບໍ່ ໃນຄວາມຄິດຂອງເຮົາຄິດວ່າ? ກະດົນແດ່ ແບບເຮົາຕ້ອງເບິ່ງດົນແດ່ ແລ້ວກະອັນບໍ່ດົນແດ່ຫັ້ນນະ. ເພາະວ່າເຮົາກໍເປັນຄົນໃຈງ່າຍຫັ້ນນະ ຄືຖ້າໃຜຈິງຈັງກັບເຮົາ ເຮົາກໍຊິຈິງຈັງກັບເຂົາຫັ້ນນະ ຖ້າຄົນທີ່ເຮົາມັກ. ຖ້າຄົນທີ່ເຮົາບໍ່ມັກ ເຮົາກໍບໍ່ຄຸຍນຳ. ເຮົາຢ້ານແບບເສຍຄວາມຮູ້ສຶກຂອງເພິ່ນ. ບັດຄົນທີ່ຊວນເຈົ້າໄປຢູ່ນຳນີ້ ເພິ່ນຫຼໍ່ບໍ່? ເຈົ້າແບບຮູ້ສຶກມັກເພິ່ນຢູ່ບໍ່? ກະໜ້າຕາພໍເບິ່ງກະພໍໄດ້. ໂດຍ ອາຍຸຫ່າງກັນ ຫຼືວ່າລຸ້ນດຽວກັນ? ຫ່າງກັນ. ໂດຍ ເປັນລຸ້ນອ້າຍເນາະ. ໂດຍ ເປັນລຸ້ນອ້າຍ. ເພາະວ່າເຮົາເປັນຄົນມັກລຸ້ນອ້າຍຫັ້ນເດ. ໂດຍ ນອກຈາກແບບວ່າສາມຄົນນີ້ແລ້ວ ຖ້າສົມມຸດວ່າຜູ້ບ່າວ ຫຼືວ່າໜຸ່ມໆຄົນໃໝ່ເນາະ ເພິ່ນຢາກເຂົ້າມາສຶກສາດູໃຈກັບເຈົ້າ ຢາກເຂົ້າມາຄຸຍກັບເຈົ້າ ກໍຍັງຊິໃຫ້ໂອກາດຢູ່ບໍ່ ຫຼືວ່າຈົບທີ່ສາມຄົນນີ້? ໄດ້ ໄດ້ ເພາະວ່າເຮົາຍັງເບິ່ງສາມຄົນນີ້ວ່າ ເຂົາຊິຈິງໃຈກັບເຮົາສ່ຳໃດ. ຖ້າຄົນໃໝ່ເຂົ້າມາແລ້ວ ແບບເຂົາຈິງໃຈກັບເຮົາ ເຮົາກໍຕ້ອງເບິ່ງລາວວ່າເຂົາຊິຈິງໃຈກັບເຮົາບໍ່. ເອົາງ່າຍໆ ກໍຄືຄົນໃດຊິຈິງຈັງ ແລ້ວກໍໝັ້ນຄົງກັບເຮົາ ແມ່ນເລືອກຄົນນັ້ນເນາະ. ແມ່ນ. ໂດຍ ເພິ່ນເວົ້າບໍ່ ແບບວ່າຈະມາຫາເຮົາ ຫຼືວ່າຢາກໃຫ້ເຮົາໄປຫາຢ່າງດຽວ? ບໍ່ເຄີຍເລີຍ ມີແຕ່ຢາກໃຫ້ເຮົາໄປຫາຢ່າງດຽວ ເພາະວ່າເຮົາກໍຢ້ານແດ່ ເພາະວ່າຢ້ານຫຍັງ ຢ້ານໄປຮອດແລ້ວເພິ່ນຕົວະ ແບບເພິ່ນຫຼອກຈັ່ງຊີ້ນະ ເພາະເຮົາຕົວຄົນດຽວ ແລ້ວໄປຮອດປຶບ ບໍ່ຮູ້ວ່າເຮົາຊິໄປທາງໃດ. ແຕ່ຄັນຖາມວ່າເຮົາເຄີຍໄປບໍ່ ໄປໄທ ເຮົາຮູ້ ແຕ່ເຮົາແບບ ມັນຊິບໍ່ມີອີ່ຫຍັງແບບຕິດໂຕເຮົາ ຄືເງິນຄຳແບບນີ້ນະ. ໂດຍ ກະນ້ອງຄິດແນວນັ້ນກະຖືວ່າໂອເຄຢູ່ເນາະ. ແມ່ນ. ມີແຕ່ວ່າເບິ່ງກັນໄປກ່ອນກະໄດ້. ແມ່ນ. ຄວາມໝາຍວ່າເບິ່ງກັນໄປນີ້ ບໍ່ແມ່ນວ່າເຮົາຊິໄປຕົວະເຂົາເນາະ. ແມ່ນ. ກະຄືໃຊ້ເວລາເບິ່ງວ່າເຂົາຢູ່ແບບໃດ ບ້ານເຂົາຢູ່ບ່ອນໃດເນາະ. ແມ່ນ. ເປັນມາແນວໃດຫັ້ນແຫຼະ ການຢູ່ການກິນຂອງເພິ່ນເປັນຈັ່ງໃດ ເພິ່ນຢູ່ແຕ່ລະມື້ນີ້ແບບໃດ ຄືເພິ່ນກໍມີລູກມີເຕົ້າບໍ່ ຫຼືວ່າເປັນໜຸ່ມໂສດຄືກັນກັບເຈົ້າ? ບາງຄົນເຂົາກໍຊິມີລູກມີເຕົ້າ ບາງຄົນເຂົາກໍປະເມຍແບບນີ້ນະ. ໂດຍ. ມີ. ໂດຍ ກໍຄືອັນຮ້ານເພິ່ນກໍໃກ້ຊິເປີດແລ້ວເນາະທຸກຄົນ ກໍມີແຕ່ແບບວ່າ ຈັກໜ່ອຍກໍຊິໄດ້ໂຈະຄລິບໄວ້ ແລ້ວກໍໄປໃຫ້ເພິ່ນເຮັດວຽກເຮັດງານ. ແຕ່ລະມື້ນີ້ພັກຜ່ອນແບບປະມານຈັກຊົ່ວໂມງ? ປະມານ 4-5 ຊົ່ວໂມງນີ້ ເຮົາກໍຕ້ອງຕື່ນກ່ອນ ນອນເວັນບໍ່ໄດ້ ບາງທີນອນປະມານຮອດ 11 ໂມງ ຫຼືວ່າ 10 ໂມງ ເຮົາກໍຕ້ອງຕື່ນແລ້ວ. ເອົ້າ ແບບວ່າມັນບໍ່ຢາກນອນຕໍ່ຊິບໍ່? ແມ່ນ ມັນແບບ ມັນນອນເວັນບໍ່ໄດ້ ນອນເວັນແບບ ນອນຄາວດຽວນະ 2 ຊົ່ວໂມງເຮົາກະຕື່ນແລ້ວ. ຕື່ນມາບາງທີເຮົາກໍເປີດຮ້ານເລີຍ ບາງທີເຮົາກໍນັ່ງຫຼິ້ນພັກຜ່ອນກ່ອນ ແລ້ວກໍເປີດຮ້ານ. ສຶກວ່າຢາກແບບ ຢາກນອນບໍ່? ແບບບໍ່ໄດ້ຮູ້ສຶກວ່າງ່ວງບໍ່? ບໍ່ ເພາະວ່າເຄີຍຢູ່ດົນ ແບບຕອນຢູ່ໄທ ແມ່ຢູ່ໄທວ່າເຮັດແຕ່ 3 ໂມງແລງຈົນຮອດ 7-8 ໂມງເຊົ້າ ນອນ ແຂກຫຼາຍ ເຮົາເຊັດກາແຟກິນຄືແມ່ຄືເອງ. ທ່ຽງຄືນເຮົາຕ້ອງຢືນຮັບແຂກ. ເຈົ້າຈັກປີແລ້ວກໍນ້ອງຫຼ້າເອີຍ ລືມ. 19 ປີ. 19 ປີ ຖືວ່າເກັ່ງອີ່ຫຼີເນາະ ຜ່ານອີ່ຫຍັງມານີ້ຫຼາຍ ແບບວ່າເລື່ອງວຽກເລື່ອງງານ ທົນສຸດໆເລີຍ ຈັ່ງຢູ່ໄດ້ຮອດປີສອງປີເນາະ. ແມ່ນ. ຄືເຮົາແບບເປັນຄົນອົດທົນມາແຕ່ນ້ອຍຫັ້ນນະ ຄືເຮົາໄປເຮັດງານຢູ່ໃສກະຊິມີຖືກດ່າຖືກກ້ອຍແດ່ ແຕ່ເຮົາກະຕ້ອງອົດທົນ ອົດທົນເອົາ ເພາະເຮົາເປັນລູກນ້ອງເຂົາ. ຕອນທີ່ວ່າໄປເຮັດງານຢູ່ໄທນີ້ ໄດ້ເງິນເດືອນມື້ໜຶ່ງນີ້ປະມານຈັກຮ້ອຍ? ຖ້າໄລ່ເປັນມື້ກະວັນ ມື້ໜຶ່ງ 300. 9000 ເດືອນໜຶ່ງ. ແມ່ນ. ຄັນມື້ໜຶ່ງ 300 ເນາະ. ແມ່ນ. ໂດຍ 300 ກິນຢູ່ນຳເພິ່ນບໍ່? ກິນຢູ່ນຳເພິ່ນ. ມັນກໍຫຼາຍຢູ່ໃດ໋ຫັ້ນນະ ຖ້າກິນຢູ່ນຳເພິ່ນ. ກິນຢູ່ນຳເພິ່ນ ພັກຢູ່ຮ້ານເພິ່ນ ເພິ່ນຊິຫັກຄ່າໄຟ 500 ກໍເຫຼືອ 8500. ມີເງິນເກັບບໍ່ຕອນນັ້ນ ຫຼືວ່າສົ່ງກັບບ້ານເບິດເລີຍ? ມີແດ່. ສົ່ງກັບບ້ານເຄິ່ງໜຶ່ງ ເກັບເຄິ່ງໜຶ່ງ. ແຕ່ເປັນຫຍັງເຮົາຄືອອກມາບັດນີ້? ມັນ ອາການເຮົາບໍ່ໄຫວ ເພາະເຮົາຢືນຮັບແຂກກັບເຮົາເປີດຮ້ານ ບໍ່ມີເວລາພັກ. ຖ້າສົມມຸດເລີກງານຢ່າງສູງສຸດໄວກໍຄື 6 ໂມງ ເຮົາເກັບຮ້ານກະດີ 7 ໂມງ ເຮົາອອກໄປກິນເຂົ້າກະເບິດລະຊົ່ວໂມງໜຶ່ງ ກະເຂົ້າມາພັກ. ບາງທີນອນ 9 ໂມງ 10 ໂມງ ນອນໄດ້ແຄ່ 3 ຊົ່ວໂມງຊື່ໆ. ຮ່າງກາຍບໍ່ໄຫວເນາະ. ແມ່ນ 2 ໂມງເຮົາຕ້ອງຕື່ນມາອາບນ້ຳ ບ່າຍໂມງໜຶ່ງ. ໂດຍ ເງິນເດືອນພໍພັງ ແຕ່ວ່າຮ່າງກາຍນ້ອງເພິ່ນມັນບໍ່ໄຫວ ໄປຕໍ່ບໍ່ໄດ້. ປະມານເປີດ 3 ໂມງ ຫຼືວ່າທ່ຽງຄືນ 12 ໂມງ ເລີກ ເຮົາກໍຍັງມີເວລາພັກຜ່ອນ ແຕ່ອັນນີ້ 7-8 ໂມງເຊົ້າຫັ້ນນະ. ແບບວ່າວຽກ ອັນຫຍັງເກາະ ສວນທຸລຽນເນາະ ເຈົ້າໄປເຮັດກັບໃຜຕອນນັ້ນ? ສວນທຸລຽນກໍຄືລົງໄປຢູ່ນຳອ້າຍ. ໂອ້ ແບບວ່ານອນຫ້ອງໂລ່ງເລີຍບໍ່? ມັນກໍຊິເປັນຄືເຮືອນນີ້ນະ ມັນກໍຊິເປັນຄືຖຽງນາ ເຮືອນ. ໂອ້ ແບບຄືເຈົ້ານີ້ເປັນສາວໂສດນີ້ ແບບວ່ານອນກັບໝູ່ຈັ່ງຊີ້ບໍ່ ຫຼືວ່າແບບສາຍດ່ຽວເລີຍ? ບໍ່ ມັນກໍຊິມີຫ້ອງເດ້ ເຮົາກໍນອນຜູ້ດຽວ ອ້າຍກໍຢູ່ນີ້ແບບນີ້ນະ ຢູ່ຄົນລະສວນກັບພໍ່ເດ້. ໂອ້ ຈັ່ງພໍເນາະ ເພາະວ່າຫຼາຍຄົນເພິ່ນກໍ ເອົ້າ ປົກກະຕິງານສວນນີ້ຊິໄປແບບເປັນຄູ່ເນາະ ຊິໄປແບບວ່າງານຄອບຄົວ. ແມ່ນ ແຕ່ອັນນີ້ເຮົາກໍໄປຄອບຄົວ ແຕ່ວ່າຢູ່ໃນຫັ້ນມັນກໍຊິມີສວນທຸລຽນບໍ່ຫຼາຍຫັ້ນນະ ເຮັດເລັກໆນ້ອຍໆ ເຮົາກໍຕ້ອງປຶກສາກັບພໍ່ ແບບເຮົາຕ້ອງຍ້າຍສວນອີກສວນໜຶ່ງຫັ້ນນະ ຢູ່ກັບອ້າຍ. ໂອເຄເນາະທຸກຄົນເນາະ ຫາກສະຫຼຸບແລ້ວເນາະ ຕອນນີ້ກໍຍັງໂສດຄືເກົ່າ. ໂດຍ ຍັງໂສດ ຍັງເປີດໃຈຄືເກົ່າເນາະ. ຖ້າຄົນໃດທີ່ວ່າພ້ອມຈິງຈັງ ຫຼືວ່າພ້ອມແຕ່ງນີ້ ທາງນ້ອງເພິ່ນນີ້ພ້ອມຈິງຈັງເລີຍ ພ້ອມທີ່ຈະແບບສ້າງຄອບຄົວບໍ່? ໂດຍ ພ້ອມສ້າງຄອບຄົວ. ບໍ່ໄດ້ຄິດບໍ່ວ່າເຮົາຍັງນ້ອຍເກີນໄປ? ກະເຮົາຕົວຄົນດຽວເນາະ ແບບເຮົາກໍຢາກແບບພ້ອມຫຼາຍຢ່າງ ທຸກຢ່າງເຮົາກໍເຮັດເປັນແດ່ຫັ້ນນະ. ຖ້າຍັງບໍ່ມີຄົນເຂົ້າມາແບບເບິ່ງໃຈເຮົາແບບນັ້ນ ສາມາດເຂົ້າມາຫາເຮົາຈັ່ງໃດ ພ້ອມເຮົາກໍຕ້ອງຫາສິ່ງທີ່ເຮົາບໍ່ເປັນ. ໂດຍ ກໍໂອເຄເນາະທຸກຄົນເນາະ ອຶກກະທຶກນຶກນອງແຫຼະດຽວນີ້ ມັນໃກ້ໂຮງຮຽນຕິເນາະ. ແມ່ນ ໃກ້ໂຮງຮຽນຫວຽດເດ້. ໂອເຄ ສານ້ອງຫຼ້າ ມີແຕ່ປະມານນັ້ນ ແນວໃດກໍເປັນກຳລັງໃຈໃຫ້ເນາະ ສູ້ໆຫັ້ນແຫຼະ. ໂດຍ ແລ້ວກໍເລື່ອງຜູ້ບ່າວຜູ້ແພວກໍເບິ່ງໄປຫັ້ນແຫຼະ ມັນກໍມີທັງສອງດ້ານເດ້ ດ້ານດີແລ້ວກໍດ້ານທີ່ມັນບໍ່ດີຫັ້ນນະ. ບາງຄົນເພິ່ນກໍຢາກໄດ້ເຮົາແທ້ໆເປັນເມຍ ແຕ່ວ່າບາງຄົນເພິ່ນກໍອາດຈະຢາກຫຼິ້ນຊື່ໆເນາະ ຢາກແບບຫາຄົນຄຸຍອີ່ຫຍັງແບບຫຼິ້ນຊື່ໆປະມານນີ້. ໂດຍ ກໍໂອເຄ ສຳລັບຄລິບນີ້ທາງສາວປຽງ ແລະກໍນ້ອງຢາດເນາະ ຊິໄດ້ຂໍໂຕຈົບຄລິບໄວ້ແຕ່ເທົ່ານີ້. ມື້ໜ້າມື້ໃນ ຖ້າວ່າມີໂອກາດຊິມາຫາໃໝ່ເດີ. ໂດຍ ສະບາຍດີ. ໂດຍ ສະບາຍດີ.